ຢາກໃຫ້ທຸກທ່ານນັ່ງໃນທ່າທີ່ສະບາຍ ຫຼື ໄປທ່ຽວອີຣານ. ມີວ່າຂໍອະນຸຍາດພາທຸກທ່ານເຂົ້າສະມາທິນິດໜຶ່ງນະຄະ. ຢາກໃຫ້ທຸກທ່ານນັ່ງໃນທ່າທີ່ສະບາຍ. ຫາຍໃຈເລິກໆ ເຂົ້າທາງຈະມູກ. ແລະກໍຫາຍໃຈອອກທາງປາກຄ່ະ. ຫາຍໃຈແບບນີ້ໃຫ້ໄດ້ສາມຄັ້ງ ຫຼື ຫ້າຄັ້ງ. ຍັງໄມ່ຕ້ອງລີບຫຼັບຕານະຄະ. ຫຼືວ່າທ່ານຢາກຫຼັບຕາກໍໄດ້, ແຕ່ສຳລັບທ່ານທີ່ຍັງໄມ່ຫຼັບຕາ, ຢາກໃຫ້ສັງເກດສາມຢ່າງຢູ່ຕໍ່ໜ້າທ່ານຕອນນີ້ຄືອະໄລ? ພຽງແຕ່ເຫັນ, ໄມ່ຕ້ອງຕອບກໍໄດ້ຄ່ະ. ແລະກໍສາມສຽງທີ່ທ່ານໄດ້ຍິນຕອນນີ້ຄືອະໄລບ້າງ? ສອງສິ່ງທີ່ທ່ານເຫັນໃນຕົງໜ້າທ່ານຄືອະໄລບ້າງ? ແລະກໍສອງສຽງທີ່ທ່ານໄດ້ຍິນໃນຕອນນີ້ຄືອະໄລ? ຕອນນີ້ໜຶ່ງຢ່າງຢູ່ຕົງໜ້າທ່ານຄືອະໄລຄະ? ພຽງແຕ່ເຫັນ, ໄມ່ຕ້ອງ ແລະ ໜຶ່ງສຽງທີ່ທ່ານໄດ້ຍິນຕອນນີ້ຄືອະໄລຄະ? ຕໍ່ໄປຂໍເວົ້າພາສາລາວເດີ້. ຖ້າທ່ານພ້ອມແລ້ວ, ຄ່ອຍໆຫຼັບຕາລົງ. ອີກເທື່ອໜຶ່ງ, ຫາຍໃຈເລິກໆເຂົ້າດັງໆ, ກັ້ນໄວ້ໜ້ອຍໜຶ່ງ, ແລ້ວຫາຍໃຈອອກທາງປາກຊ້າໆ. ຟັງສຽງຂອງຂ້າພະເຈົ້າໄປເລື້ອຍໆ. ອາດຈະໄດ້ຍິນສຽງຂັນໃນບາງຄັ້ງຄາວ. ຢາກໃຫ້ທ່ານສັງເກດວ່າຕອນນີ້ທ່ານກຳລັງຫາຍໃຈເຂົ້າ ຫຼື ຫາຍໃຈອອກຢູ່. ຢາກໃຫ້ທ່ານສັງເກດວ່າ ທ່ານກຳລັງຫາຍໃຈຊ້າ ຫຼື ຫາຍໃຈໄວ. ພຽງແຕ່ສັງເກດ, ພຽງແຕ່ຮັບຮູ້ເທົ່ານັ້ນ. ໃບໜ້າຂອງທ່ານສຳຜັດກັບຫຍັງຢູ່? ມືຂອງທ່ານວາງໄວ້ຢູ່ໃສ? ສະໂພກຂອງທ່ານເດ ກຳລັງສຳຜັດກັບຫຍັງຢູ່? ພຽງແຕ່ຮັບຮູ້ ແລະ ຟັງສຽງຂອງຂ້າພະເຈົ້າໄປເລື້ອຍໆ. ສັງເກດເບິ່ງຈຸດໃດຮ່າງກາຍຂອງທ່ານທີ່ຮູ້ສຶກຕຶງ, ຮູ້ສຶກຂິດ, ຮູ້ສຶກອຶດອັດ. ໄປບອກຈຸດນັ້ນວ່າ ຂ້ອຍຜ່ອນຄາຍ. ຂ້ອຍຜ່ອນຄາຍ. ອນນີ້ທ່ານກຳລັງຮູ້ສຶກຜ່ອນຄາຍທີ່ຫົວ. ໃບໜ້າຂອງທ່ານຜ່ອນຄາຍ. ຄໍຂອງທ່ານຜ່ອນຄາຍ. ບ່າໄຫຼ່ຜ່ອນຄາຍ. ແຂນຊ້າຍຂອງທ່ານຜ່ອນຄາຍ. ແຂນຂວາຂອງທ່ານຜ່ອນຄາຍ. ໜ້າເອິກຂອງທ່ານຜ່ອນຄາຍ. ແຜ່ນຫຼັງ, ກະດູກສັນຫຼັງຂອງທ່ານຜ່ອນຄາຍ. ສະໂພກຂອງທ່ານຜ່ອນຄາຍ. ຂາຊ້າຍຂອງທ່ານຜ່ອນຄາຍ. ຂາຂວາຂອງທ່ານຜ່ອນຄາຍ. ຕີນຊ້າຍຜ່ອນຄາຍ. ຕີນຂວາຜ່ອນຄາຍ. ໃນຕອນນີ້ທ່ານຮູ້ສຶກຜ່ອນຄາຍ ຕັ້ງແຕ່ຫົວຈົນລົດເທົ້າ, ຮູ້ສຶກຜ່ອນຄາຍຊະເຫຼືອເກີນ. ທຸກຄັ້ງທີ່ໄດ້ຍິນຄຳວ່າຜ່ອນຄາຍ ໃຫ້ຮູ້ສຶກຢ່າງນັ້ນຈິງໆ. ທ່ານຜ່ອນຄາຍເລື້ອຍໆ, ເລິກລົງເລື້ອຍໆ. ແລະ ທ່ານຍັງຮູ້ວ່າທ່ານກຳລັງສະມາທິຢູ່ໃນຕອນນີ້. ເອົາລະ ໃນຕອນນີ້ຢາກໃຫ້ທ່ານຈິນຕະນາການ ທ່ານກຳລັງຢືນຢູ່ໜ້າລິບ. ລິບຊັ້ນ 12. ຂ້າພະເຈົ້າເວົ້າກັບທຸກທ່ານ, ແຕ່ຂໍໃຫ້ຮູ້ສຶກວ່າຂ້າພະເຈົ້າກຳລັງເວົ້າກັບທ່ານຄົນດຽວເທົ່ານັ້ນ. ທ່ານກຳລັງຢືນຢູ່ໜ້າລິບ, ຢາກໃຫ້ທ່ານເອົາມືຂອງທ່ານໄປກົດລິບ ເຄື່ອງໝາຍລິບ. ດີທີ່ສຸດເລີຍ. ເມື່ອກົດປຸ່ມນັ້ນແລ້ວ, ລິບກໍເປີດ ປະຕູລິບເປີດອອກ. ຂໍໃຫ້ທ່ານຍ່າງເຂົ້າໄປໃນລິບນັ້ນ. ແລະ ປະຕູລິບກໍປິດ. ໃນຕອນນີ້ ລິບຈະນຳພາທ່ານລົງໄປຊັ້ນທີໜຶ່ງ, ແຕ່ທຸກໆຊັ້ນຈະໄດ້ຍິນສຽງນັບ ແລະ ທຸກໆຄັ້ງທີ່ໄດ້ຍິນສຽງນັບ ໃຫ້ເຫັນໂຕເລກນັ້ນໆລອຍມາ ແລະ ໃຫ້ຮູ້ສຶກຜ່ອນຄາຍໃນລະດັບເລິກລົງໄປເລື້ອຍໆ. ຊັ້ນ 11 ເຫັນ 11 ລອຍມາ. ຊັ້ນ 12 ຊັ້ນ 10 ຊັ້ນ 9 ທ່ານຮູ້ສຶກຜ່ອນຄາຍໃນລະດັບເລິກ. ຊັ້ນທີ 8 7 ຜ່ອນຄາຍ. 6 ຊັ້ນທີ 5 ຊັ້ນທີ 4 ທ່ານຮູ້ສຶກຜ່ອນຄາຍໃນລະດັບເລິກທີ່ສຸດເລີຍ. ແທບຈະພະຍາຍາມຍົກແຂນຂວາກໍຍົກບໍ່ຂຶ້ນ. ບໍ່ເປັນຫຍັງ, ເດີນທາງຕໍ່. ຊັ້ນທີສາມ ຊັ້ນທີສອງ ແລະ ຊັ້ນທີໜຶ່ງ. ມາຮອດຊັ້ນທີໜຶ່ງແລ້ວ, ປະຕູລິບໄຂອອກ ແລະ ທ່ານເດີນອອກໄປ, ທ່ານຈະເຫັນທີ່ນັ່ງທີ່ໜຶ່ງ ເປັນໂຊຟາທີ່ນຸ້ມ. ຢາກໃຫ້ນັ່ງລົງໂຊຟານັ້ນໃນຕອນນີ້ເລີຍ. ໃນຕອນນີ້ທ່ານຮູ້ສຶກແບບສະລຶມສະລື ເພາະທ່ານຮູ້ບໍ່ ທ່ານກຳລັງຢູ່ໃນຄື້ນອັນຟາຢູ່. ທ່ານຮູ້ສຶກຜ່ອນຄາຍໃນລະດັບເລິກ. ພະຍາຍາມມືນຕາກໍມືນບໍ່ຂຶ້ນ. ໃຫ້ຮູ້ສຶກແບບນີ້ ຮູ້ສຶກດີທີ່ສຸດເລີຍ. ແລະ ໃນຕອນນີ້ເອງ ຢາກໃຫ້ທ່ານຮູ້ສຶກວ່າມີແສງສະຫວ່າງສີຟ້າສົດໃສ ກຳລັງເທລົງມາຈາກຫ້ວງອະວະກາດ ເຂົ້າມາຈັກກະມົງກຸດຂອງທ່ານ, ຜ່ານກະໝ່ອມ, ຜ່ານໃບໜ້າ, ໄປບັນຈຸຢູ່ບໍລິເວນລຳຄໍຂອງທ່ານ, ບໍລິເວນໄທຣອຍ, ເປັນສີຟ້າໃສໆ. ດີທີ່ສຸດເລີຍ. ໃນຂະນະທີ່ຫາຍໃຈເຂົ້າ, ໃຫ້ຈິນຕະນາການເຖິງແສງສີຟ້ານີ້ກຳລັງເຂົ້າໄປໃນຮ່າງກາຍ, ເຂົ້າໄປຢຽວຢາບໍລິເວນໄທຣອຍຂອງເຮົາ. ແລະ ເວລາຫາຍໃຈອອກ, ໃຫ້ເອົາຄວັນສີດຳໆ ຄວາມອຶດອັດຢູ່ບໍລິເວນໄທຣອຍ, ບໍລິເວນຄໍ, ບໍລິເວນປາກອອກໄປ. ຫາຍໃຈເອົາແສງສີຟ້າເຂົ້າໄປບໍລິເວນໄທຣອຍ. ແສງສີຟ້ານີ້ຈະຄ່ອຍແຈ້ງຂຶ້ນ, ແຈ້ງຂຶ້ນ ແລະ ອົບອຸ່ນຂຶ້ນທຸກໆຄັ້ງທີ່ທ່ານຫາຍໃຈເຂົ້າ. ແສງຈະຄ່ອຍໃສອອກ ແລະ ໃສອອກເລື້ອຍໆ. ບໍລິເວນຄໍ, ລຳຄໍຂອງທ່ານ ເປັນແສງສີຟ້າໃສໆ ເຕັມໄປໝົດເລີຍ. ຢາກໃຫ້ທ່ານຫາຍໃຈເຂົ້າ, ຫາຍໃຈອອກໃນບໍລິເວນນີ້ສັກພັກ ກວ່າຈະໄດ້ຍິນສຽງຂອງຂ້າພະເຈົ້າ. ໂອເຄ ດີທີ່ສຸດເລີຍ. ເອົາສຽງທີ່ທ່ານໄດ້ຍິນໃນຕອນນີ້ ຈະແມ່ນສຽງຂອງຂ້າພະເຈົ້າ ຫຼື ຄວາມຮູ້ສຶກ ແລະ ແສງສີຟ້ານັ້ນ ໄປຢຽວຢາອີກເທື່ອໜຶ່ງ. ຢາກໃຫ້ຈິນຕະນາການເຖິງຄຳເວົ້າ, ພາສາທີ່ເຮົາເຄີຍໃຊ້ກັບຕົວເອງ ທີ່ເຄີຍຕຳໜິຕົວເອງ ແລະ ຄົນອື່ນ, ທີ່ເຄີຍປິດບັງຄວາມຈິງຢູ່ບໍລິເວນນີ້ ໄດ້ຖືກກະຈ່າງອອກ, ສະຫຼາຍດ້ວຍສຽງ ແລະ ແສງອັນສັກສິດນີ້. ໃຫ້ຮູ້ສຶກວ່າບໍລິເວນຄໍຂອງທ່ານ ບໍລິເວນຕຶງ ຖ້າມີ ໃຫ້ຮູ້ສຶກວ່າຄຳເວົ້າ ຄຳພູດ ຄວາມປິດບັງ ຄວາມຈິງ ມັນໄຫຼອອກຈາກຮ່າງກາຍຂອງທ່ານ ໄຫຼອອກຈາກປາກຂອງທ່ານ. ໄຫຼອອກຈາກລົມຫາຍໃຈຂອງທ່ານ ເຫຼືອໄວ້ແຕ່ສັດຈະຄວາມຈິງເທົ່ານັ້ນ. ອັນໃດບໍ່ແມ່ນຄວາມຈິງ, ອັນໃດທີ່ບໍ່ແມ່ນພະລັງງານຂອງເຮົາ, ໃຫ້ເອົາອອກໄປໃຫ້ໝົດເລີຍ. ນຳແສງສີຟ້າມາບໍລິເວນປາກຂອງທ່ານ. ແສງສີຟ້າໃສໆນີ້ຈະໄປລົບລ້າງ ລົບລ້າງ ລົບລ້າງ delete delete ທຸກໆຄຳພູດ ທຸກໆຄຳເວົ້າ ທີ່ບໍ່ດີກັບຕົວເອງ ແລະ ຄົນອື່ນ ໃນທີ່ຜ່ານມາ, ໃນທຸກໆຫ້ວງເວລາ, ແຕ່ອະດີດ, ທຸກໆພົບ, ທຸກໆຊາດ, ທຸກໆຫ້ວງເວລາ, ດ້ວຍຄວາມຕັ້ງໃຈ ແລະ ບໍ່ຕັ້ງໃຈ, ເອົາແສງສີຟ້ານີ້ ເອົາສຽງນີ້ໄປລົບລ້າງ ລົບລ້າງ ລົບລ້າງ ພັນທະຄຳໝັ້ນສັນຍາທີ່ເຄີຍກ່າວໄວ້ໃຫ້ເປັນໂມຄະ ທີ່ເຮົາບໍ່ໄດ້ປະຕິບັດ. ຂໍອະນຸຍາດໃຫ້ແສງອັນຊົງພະລັງນີ້ໄປລົບລ້າງ ລົບລ້າງ ລົບລ້າງ delete delete cancel ຄຳເວົ້າເຫຼົ່ານັ້ນໃຫ້ເປັນໂມຄະ, ໃຫ້ຖືກໄດ້ຮັບການບຳບັດ, ກາຍເປັນພະລັງງານທີ່ດີກັບມາສູ່ໂຕຂອງເຮົາ. ຄຳເວົ້າ, ຄຳພູດ, ຄຳຈາ, ແມ້ກະທັ່ງຄວາມຄິດທີ່ເຮົາເຄີຍເວົ້າກັບຕົວເອງ, ພູດກັບຕົວເອງ, ພູດກັບຄົນອື່ນ ທີ່ບໍ່ໄດ້ເປັນເລື່ອງສ້າງສັນໃຫ້ແກ່ຊີວິດທີ່ດີຂຶ້ນ delete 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 ລົບລ້າງ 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 ໃຫ້ໂມຄະທັງໝົດເລີຍ, ໃຫ້ກາຍເປັນພະລັງງານດີໆກັບມາ. ນຳແສງສີຟ້າໄປບໍລິເວນຫູສອງຂ້າງຂອງທ່ານ. ສຽງທີ່ທ່ານເຄີຍໄດ້ຍິນ ອັນບໍ່ດີ, ອັນເປັນລົບໆ, ອາດຈະແມ່ນຄຳສາບແຊ່ງຈາກຄົນອື່ນ ທີ່ເຮົາຮູ້ ແລະ ເຮົາບໍ່ຮູ້, ຈາກຄົນທີ່ເຮົາໃຫ້ອະໄພໄດ້ຍາກ. ເອົາແສງສີຟ້າໃສໆນີ້, ເອົາສຽງນີ້, ເອົາເຈດຈຳນົງຂອງເຮົາໄປລົບລ້າງ ລົບລ້າງ ລົບລ້າງ, ສະຫຼາຍ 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 ສະຫຼາຍຄວາມຮູ້ສຶກເຫຼົ່ານັ້ນ ຈາກທຸກໆພົບ, ທຸກໆຊາດ, ທຸກໆຊ່ວງເວລາຂອງຊີວິດ, ຈະແມ່ນປັດຈຸບັນ, ອະດີດ, ຮູ້ໂຕ ແລະ ບໍ່ຮູ້ໂຕ. ຄຳສາບເຫຼົ່ານັ້ນ, ສຽງທີ່ເຮົາເຄີຍໄດ້ຍິນ ເຮັດໃຫ້ເຮົາຮູ້ສຶກບໍ່ດີ ທີ່ບໍ່ແມ່ນຄວາມຈິງ. ຂໍໃຫ້ລົບລ້າງ ລົບລ້າງ ລົບລ້າງ ອອກຈາກທຸກໜ່ວຍຄວາມຊົງຈຳໃນບໍລິເວນນີ້. ຂໍໃຫ້ເຫຼືອໄວ້ແຕ່ພະລັງງານດີໆເທົ່ານັ້ນ. ໂອເຄ ດີທີ່ສຸດເລີຍ. ນຳຄວາມຮູ້ສຶກມາບໍລິເວນຄໍເຮົາອີກເທື່ອໜຶ່ງ, ບໍລິເວນລຳຄໍ, ຕ່ອມທ້າຍທອຍ ແລະ ເອົາສຽງນີ້ ໄປບຳບັດຮັກສາຈຸດທີ່ບົກຜ່ອງ ຖ້າມີ ຖ້າບໍ່ມີກໍໄປເຕີມພະລັງໃຫ້ລາວ. ກ່າວໃນໃຈເບົາໆວ່າ ຂ້າພະເຈົ້າເວົ້າແຕ່ຄວາມຈິງ. ສຽງຂອງຂ້າພະເຈົ້າມີຄວາມໝາຍ ແລະ ໜັກແໜ້ນ. ກ່າວໃນໃຈ ຫຼື ຈະກ່າວອອກມາກໍໄດ້. ຂ້າພະເຈົ້າສະແດງອອກມາດ້ວຍຄວາມຈິງໃຈ ແລະ ງ່າຍດາຍ. ການສື່ສານເປັນເລື່ອງທີ່ງ່າຍດາຍສຳລັບຂ້າພະເຈົ້າ. ຂ້າພະເຈົ້າສື່ສານຄວາມຈິງ ແລະ ເວົ້າອອກມາໄດ້ຢ່າງງ່າຍດາຍ. ໃຫ້ຮູ້ສຶກແບບນັ້ນແທ້ໆ. ຂ້ອຍຮັບຟັງຄຳຄິດເຫັນຂອງຄົນອື່ນໄດ້ຢ່າງເລິກເຊິ່ງ ແລະ ງ່າຍດາຍ. ຂ້ອຍໃຊ້ຊີວິດຢູ່ຢ່າງສະຫງົບສຸກ. ສຽງຂອງຂ້ອຍສັກສິດ, ມີຄ່າ ແລະ ມີຄວາມໝາຍ. ໃນຕອນນີ້ຢາກໃຫ້ທ່ານຮູ້ສຶກເຖິງແຮງສັ່ນສະເທືອນຢູ່ໃນລຳຄໍຂອງທ່ານ, ຢູ່ໃນຫູຂອງທ່ານ, ໃຫ້ຮູ້ສຶກແບບທີ່ທ່ານເວົ້າອອກມາ, ເພາະນັ້ນຄືສັດຈະ ແລະ ຄວາມຈິງຂອງທ່ານ. ແລະ ໃນຕອນນີ້ ຢາກໃຫ້ທ່ານນຳຄວາມຮູ້ສຶກຂອງທ່ານມາທີ່ບໍລິເວນຈັກກະທີສີ່ ບໍລິເວນຫົວໃຈ ເພື່ອສົ່ງຄວາມຂອບໃຈຕົວເອງ. ຂອບໃຈສຽງສັກສິດຢູ່ໃນໂຕຂອງທ່ານ ທີ່ພາໃຫ້ເຮົາສະຫງົບສຸກ ແລະ ຈະເລີນຮຸ່ງເຮືອງ. ຂອບໃຈສຽງອັນນິ້ມນວນຂອງຂ້ອຍ, ຂອງຂ້າພະເຈົ້າ ທີ່ທຸກຄົນໄດ້ຍິນແລ້ວຮູ້ສຶກສະບາຍ, ຮູ້ສຶກເປັນແຮງບັນດານໃຈ. ຂອບໃຈ. ຂອບໃຈຫູຂອງຂ້ອຍທີ່ເລືອກຟັງ, ເລືອກຍິນແຕ່ເລື່ອງດີໆ. ຂອບໃຈປາກ ແລະ ລີ້ນຂອງຂ້ອຍທີ່ເຈລະຈາເລື່ອງໃດກໍສຳເລັດ ແລະ ງ່າຍດາຍ. ຢາກໃຫ້ຮູ້ສຶກແບບນັ້ນແທ້ໆ ແລະ ຂອບໃຈຫົວໃຈຂອງເຮົາ, ຂອງທ່ານ ແລະ ທຸກຊິ້ນສ່ວນຢູ່ໃນຮ່າງກາຍຂອງທ່ານ. ຂອບໃຈ Higher Self ຂອງເຮົາ, ທະວິນ ນິຕິເທິງ ນິຕິບົນຂອງຂ້າພະເຈົ້າ ທີ່ນຳພາຂ້າພະເຈົ້າມາຢູ່ໃນຈຸດໆນີ້. ຂອບໃຈຄູບາອາຈານທຸກທ່ານທີ່ຖ່າຍທອດວິຊາໃຫ້ໄດ້ຮ່ຳຮຽນເກີດຜົນ. ຂອບໃຈທຸກໆທ່ານຢູ່ໃນຫ້ອງນີ້ ທີ່ສົ່ງຄວາມຮັກຄວາມເມດຕາ ແລະ ຂອບໃຈກູລຸຄູບາອາຈານ ທຸກໆສັບພະສິ່ງທີ່ບໍ່ໄດ້ກ່າວເຖິງ ນະ ໂອກາດນີ້. ຂອບຄຸນ, ຂອບຄຸນ, ຂອບຄຸນຄ່າ. ໃນເວລາທີ່ທ່ານພ້ອມ, ໃຫ້ຄ່ອຍໆເໜັງນິ້ວຕີນ, ນິ້ວມື, ນິ້ວເທົ້າ, ນິ້ວມືຂອງທ່ານ, ຄ່ອຍໆ ນຳຈິດເຮົາກັບມາທີ່ຫ້ອງນີ້. ມິຣາຂອບຄຸນອາຈານ ແລະ ທຸກທ່ານໃນຫ້ອງນີ້ນະຄະ. ຂໍມອບໄມຄືນສູ່ຫ້ອງຄ່ະ.